ଏ ହଏ ଗୋ, ହଏ ଗୋ, ମଠୁଲିଆ ମାମୁଁ। ହେ ନାଇଁ ଛାଡ଼ ଗୋ ଇନୁ, ସୋନପୁରକେ ଯିମୁ। ନଦୀ ଡେଗବାକେ ପଡ଼ବା ନା ହୋ। ଏ ପେଡ଼ା, ହେଇ ଅନ୍ଧାର ଲାଗୁଛେ ଗୋ ଡର। କିଛି ନାଇଁ। ହେଇ ଅନ୍ଧାର ଲାଗୁଛେ ଗୋ ଡର। ମୋବାଇଲ ଲାଇଟ୍ କେନ୍ତା କରି ଇନୁ ଏକେଲା, ଏକେଲା, ଏକେଲା ଯିମୁ। ହେ ହଏ ଗୋ, ହଏ ଗୋ, ମୋର୍ ରସିଆ ମାମୁଁ, ଏ ମୋର୍ ସୁନ୍ଦରା ମାମୁଁ। ହେ ନାଇଁ ଛାଡ଼ ଗୋ ଇନୁ, ମୟୂରଭଞ୍ଜ ଯିମୁ। ଏ ପିଲା, ଏ ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁଁ, ଏ ମୋର୍ ସୁନ୍ଦରା ମାମୁଁ, ଏ ମୋର୍ ରସିଆ ମାମୁଁ। ନାଇଁ ଛାଡ଼ ଗୋ ଇନୁ, ସୋନପୁରକେ ଯିମୁ, ନାଇଁ ଛାଡ଼ ଗୋ ଆମର୍ ଗାଁକେ, ଆମର୍ ଘରକେ ଯିମୁ। ଛି ମାମୁଁ ଗୋ, କାହିଁ ଲାଗି ନାଇଁ ଛାଡ଼ ବୋଲୁଛେଁ ଜାଣିଛ? କାହିଁ ଲାଗି? ଆର୍ ଗୋପପୁରର ପିଲାମାନେ, ଏ ପିଲା, ଇ ଦୁବଲାଗରର ପିଲାମାନେ ଜୁଗିଥିସନ୍ ସବୁଠାନେ ମାମୁଁ ଗୋ। ହେସନ୍ କହ ବଡ଼ ଲୋଭର ମୋର୍ ପିଲାରେ, ନାଇଁ ଛାଡ଼ ମୋର୍ ଘର। ଇ କହେ ଦିଲୀପ କୁମାର, ଝାରମୁଡ଼ାରେ ତାକର୍ ଘର ମାମୁଁ ଗୋ। ନାଇଁ ଛାଡ଼ ବଡ଼େ ଦୂର ମୋର୍ ପିଲାରେ, ଲାଗୁ ଅଛେ ବଡ଼ ଡର। କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଗଲେ ମାମୁଁ, ଦହି ମହି କରି ଗୋ ପେଟେ ପିଆବୁ, ଖୁଏଇ ଦେବୁ, ଏ ରସିଆ ମାମୁଁ। ମାମୁଁ, ତମେ ଯଦି ନାଇଁ ଛାଡୁଛ, ହଁ। ଉଠ କହେମି। ଏ ଆମର ଆଜ୍ଞା, କୁହ ନାଇଁ, କାଣା ଛାଡ଼ବେ ବୋଲୁଛେ। ଏ ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁଁ। ଏ ପିଲା, ସବୁ ସମ୍ବଲପୁରୀ ଗାମା, ହେଟା ମୁଇଁ ଜାନିଥିବାର କଥା। ନାଇଁ କା? ଏ ହଏ ଗୋ, ହଏ ଗୋ,